ܐܝܐ ܚܫܐ ܘܣܚܒܘܪܐ ܘܚܙܝܐ ܐܢܫ̈ܐ ܡܘܕܝ ܝܠܗ ܥܒܕܐ، ܫܘ ܚܙܚ ܐܢܝ. ܩܘܘܬ ܦܡܐ ܠܟܘ. ܕܐܟܝ ܝܬܘܢ ܚܬܝ ܕܘܪܣ، ܐܚܘܢܝ ܒܪܣܢ؟ ܙܝ ܠܚܡܐ ܫܦܝܪܐ. ܙܝ ܠܚܡܐ ܕܝܠܗ ܦܝܐ ܬܢܘܪܐ. ܘܝ ܟܢܐ ܚܙܚ ܡܘ ܐܝܬ ܠܟܘ ܠܐܟܐ. ܓܘ ܣܝܥܬܐ، ܓܘ ܣܝܥܬܐ ܕܚܬܝ ܕܘܪܣ، ܟܠ ܕܗܕܟܐ، ܩܕ ܕܐܟܝ ܬܢܘܪܐ ܚܕܟܡܐ ܟܡܫܠܐ. ܦܬܘܝܐ ܝܬܠܗ. ܐܝܐ ܝܠܗ ܐܡܢܘܬܐ، ܝܢ ܒܥܝܐ ܝܠܗ ܐܢܫܐ ܕܗܘܐ ܚܕܟܡܐ ܝܠܝܦܐ، ܐܝܬ ܗܘܐ ܓܡܝܪܐ ܓܘ ܕܐܘ ܫܘܠܐ ܩܕ ܡܨܐ ܕܥܒܕ ܠܗ. ܐܢܐ ܚܬܘ̈ܬܢ ܝܡܘ̈ܬܐ ܥܒܝܕ ܠܗ ܗܘ ܫܘܠܐ ܒܫܢ̈ܐ ܕܫܢ̈ܐ، ܗܠ ܓܕ ܝܠܗ ܫܩܝܠܬܐ ܐܝܕܐ. ܕܐܝܐ ܡܛܦܐ. ܐܝܐ ܡܛܦܘܝܐ ܝܠܗ ܡܕܒܫ. ܡܕܒܫ. ܡܕܘܒܫ ܠܗ. ܠܐ ܒܣ ܒܪܫܬܐ ܝܦܝܐ. ܐܦ ܐܝܕܐ. ܠܐ ܒܪܫܬܐ. ܐܦ ܐܝܕܐ ܝܦܝܐ. ܒܪܫܬܐ. ܚܕ ܠܐ ܒܪܫܬܐ. ܐܘ ܕܠܐ ܒܪܫܬܐ ܚܙܚ ܕܐܟܝ. ܟܡܫܐ. ܚܙܚ. ܐܝ ܒܪܫܬܐ ܒܘܫ ܥܒܕܐ ܠܗ ܣܢܝ، ܐܬ ܟܠܗ ܩܕ ܐܝܕܐ ܠܐ ܐܩܕܐ. ܩܕ ܐܝܕܐ ܠܐ ܐܩܕܐ. ܒܥܝ ܠܝ، ܠܐ، ܒܥܝ ܠܝ رقيقة. ܩܕ ܗܘܝ رقيقة ܪܫ ܒܪܫܬܐ. ܚܝܬ. ܚܝܒܬܐ. ܫܠܘܟ. ܚܝܬ.